ສະບາຍດີ ທັກທາຍສະບາຍດີຍາດໂຍມ. ສະບາຍດີໂຍມພໍ່ໂຍມແມ່ເບິດທຸກຜູ້ທຸກຄົນ. ສະບາຍດີ ທັກທາຍສະບາຍດີ. ຈະເລີນພອນ ສະບາຍດີຍາດໂຍມ. ມື້ນີ້ວ່າງກໍເລີຍວ່າມາໄລໃຫ້ຍາດໃຫ້ໂຍມໄດ້ຮັບຊົມ. ສະບາຍດີໂຍມພໍ່ໂຍມແມ່ ສະບາຍດີຍາມແລງ. ເຂົ້າມາແລ້ວຝາກກົດໄລກົດແຊໃຫ້ແດ່ຍາດໂຍມ ເພື່ອບອກບຸນຕໍ່ໆກັນໄປ. ແຊຄົນລະແຊຍາດໂຍມ ເອົາບຸນນຳກັນ. ສະບາຍດີໂຍມພໍ່ໂຍມແມ່ ເຂົ້າມາແລ້ວຝາກກົດໄລກົດແຊໃຫ້ອາດຕະມາພາບແດ່. ມື້ນີ້ມາທັກທາຍສະບາຍດີໂອ້ລົມກະແມ່ນເນາະຍາດໂຍມເນາະ ມາໂອ້ມາລົມກະແມ່ນ ເພາະວ່າເວລາກະໃກ້ຊິມາຮອດແລ້ວ ໃນງານບຸນຜ້າປ່າສາມັກຄີ. ໃນວັນທີ 5 ຍາດໂຍມ ກະໃກ້ຊິຮອດແລ້ວ ຍັງບໍ່ອີກບໍ່ດົນບໍ່ນານ. ຍາດໂຍມທ່ານໃດທີ່ຢາກໄປນຳ ຢາກຮ່ວມຂະບວນລົດນຳ ອາ ຈະເລີນພອນ ແຈ້ງຊື່ໄວ້. ຕອນນີ້ລົດຍັງວ່າງຢູ່ຍາດໂຍມ ລົດຍັງວ່າງຢູ່ ເພາະວ່າຄັນໜຶ່ງກະເຕັມຮຽບຮ້ອຍແລ້ວ ອີກຄັນໜຶ່ງຍັງບໍ່ທັນໄລ່ຍາດໂຍມ ຫາກະໄດ້ 11 ຄົນ 12 ຄົນເນາະ. ຍັງວ່າງ ຍັງວ່າງຢູ່ປະມານຫຼາຍບ່ອນນັ່ງເຕີບຍາດໂຍມ. ຄັນວ່າໄດ້ເພີ່ມກະຊິໄດ້ເພີ່ມລົດໃຫ້ຍາດໃຫ້ໂຍມຜູ້ທີ່ຢາກໄປຮ່ວມບຸນນຳ. ຜູ້ໃດຢາກໄປຮ່ວມບຸນນຳເນາະ ກະຈະເລີນພອນ ທັກມາສອບຖາມທາງອາດຕະມາພາບໄດ້ເນາະ. ທາງອາດຕະມາພາບສາມາດສອບຖາມລາຍລະອຽດໄດ້ ສອບຖາມລາຍລະອຽດໄດ້ ຫຼືວ່າຢາກສອບຖາມວ່າ ວັນທີເທົ່າໃດຊິເດີນທາງ ຫຼືວ່າໄປທ່ຽວສະຖານທີ່ໃດແດ່ ຂ້ານ້ອຍບໍ່ຮູ້ ຈະເລີນພອນທັກມາສອບຖາມລາຍລະອຽດເພີ່ມເຕີມໄດ້ຍາດໂຍມ. ມື້ນີ້ກ້ວຍບໍ່ໄດ້ມາໄລນຳຍາດໂຍມ ເນື່ອງຈາກວ່າກ້ວຍເມື່ອຍ ຫາກະໄປຮັບສາມະເນນມາແຕ່ວັດປ່າ ຄົບກຳນົດໃນການປະຕິບັດທຳ ກະສາທຸອະນຸໂມທະນາບຸນນຳເພິ່ນ ໄດ້ບຸນຫຼາຍໆ. ຈະເລີນພອນຍາດໂຍມເບິດທຸກຜູ້ທຸກຄົນທຸກທ່ານ ທີ່ເຂົ້າມາຮັບຊົມໄລຟ໌ສົດຂອງອາດຕະມາພາບມື້ນີ້. ກະຕິກາງ່າຍໆ ຍາດໂຍມ ມີແຕ່ເຂົ້າມາແລ້ວ ຝາກກົດໄລກົດແຊ ບອກບຸນຕໍ່ໆກັນໄປຍາດໂຍມ. ເອົາບຸນນຳກັນ ເອົາບຸນນຳກັນ ເຖິງຊິບໍ່ໄດ້ໄປຮ່ວມບຸນ ກະແຊເອົາບຸນ ບອກຕໍ່ໆກັນໄປຍາດໂຍມ. ດົນໆກະຊິມີ ງານບຸນເທື່ອໜຶ່ງເດ້ຍາດໂຍມເດ້. ແຕ່ວ່າໃນຊ່ວງນີ້ກໍຊິຫຼາຍວັດຢູ່ ແຕ່ກໍບໍ່ເປັນຫຍັງຍາດໂຍມ ສະດວກໄປວັດໃດ ສະດວກໄປຂະບວນແນວໃດ ກໍຈະເລີນພອນຕາມຄວາມສະດວກ ຄວາມເໝາະສົມ. ອັນນີ້ບໍ່ໄດ້ບີບບັງຄັບໃຫ້ຍາດໃຫ້ໂຍມ ເພາະວ່າບາງຄົນກໍເອີ້ນຮ່າງກາຍບໍ່ພ້ອມເນາະ ບໍ່ພ້ອມເດີນທາງ. ບາງຄົນກະເຫື່ອແຮງກໍບໍ່ຄ່ອຍມີຈັ່ງຊີ້ນະ. ບາງຄົນກໍສຸຂະພາບບໍ່ຄ່ອຍດີ ແຂນຂາໄປມາບໍ່ສະດວກ ກໍສາທຸອະນຸໂມທະນາບຸນນຳກັນກໍບໍ່ເປັນຫຍັງຍາດໂຍມ. ຜູ້ໃດສະດວກໄປ ສະດວກໄປຮ່ວມບຸນນຳເພິ່ນ ກໍຈະເລີນພອນຫຼາຍຍາດໂຍມ. ໃນຊ່ວງວັນທີ່ ທີ່ອາດຕະມາພາບເນາະ ດຽວຊິອ່ານຕື່ມ ເພາະວ່າອ່ານຫວ່າງຫັ້ນນີ້ມັນຜິດນິດໜຶ່ງ ກໍໄດ້ວ່າໄລ່ມາໄລຟເທື່ອທີສອງແລ້ວນີ້ຍາດໂຍມ. ເພາະວ່າຊ່ວງກ່ອນອາດຕະມາພາບອ່ານໄປແລ້ວມັນບໍ່ລະອຽດປານໃດ ເອົາແບບລະອຽດໆເລີຍເນາະຍາດໂຍມເນາະ ແບບລະອຽດເລີຍ. ວັນທີ 5 ເນາະ ເດືອນ 12 ຍາດໂຍມ ວັນທີ 5 ເດືອນ 12 2025 ນີ້ ຈະໄດ້ມີຂະບວນຜ້າປ່າ ຜ້າປ່າສາມັກຄີ ຫຼືວ່າເອົາໄປຖວາຍເນາະ ເອົາໄປຖວາຍຢູ່ທີ່ແຂວງອັດຕະປື. ຈຸດໝາຍກໍຄືເພື່ອສ້າງສາພັດທະນາສາລາໂຮງທຳທີ່ຍັງບໍ່ທັນໄດ້ແລ້ວເນາະ ຢູ່ບ້ານໜອງແຂ້ ເມືອງສາມັກຄີໄຊ ຍາດໂຍມ. ໂອ້ ເມືອງສະໜາມໄຊ ຂໍອະໄພນຳ ເມືອງສະໜາມໄຊ ແຂວງອັດຕະປືເນາະ. ແມ່ນບໍ່? ອາດຕະມາພາບອ່ານຖືກບໍ່ລະບາດນີ້? ຕາມລາຍລະອຽດທີ່ເພິ່ນແຈ້ງ. ເມືອງສະໜາມໄຊຖືກແລ້ວເນາະ ເມືອງສະໜາມໄຊ ແຂວງອັດຕະປື ຍາດໂຍມ. ວັນທີ 5 ເດີ ເດີນທາງອອກຈາກນະຄອນຫຼວງ ວັນທີ 5 ຕອນແລງເວລາ 8 ໂມງ. ສຳລັບຍາດໂຍມທີ່ໄດ້ອະນຸໂມທະນາ ແລະ ແຈ້ງເພິ່ນໄປຮຽບຮ້ອຍແລ້ວ ເພິ່ນກໍຈະແຈ້ງລາຍລະອຽດເພີ່ມເຕີມວ່າໃນຊ່ວງເວລາໃດໃຫ້ມາຂຶ້ນລົດຢູ່ວັດດອນດູເນາະ. ໃຫ້ມາຂຶ້ນລົດຢູ່ຈຸດດຽວເລີຍຍາດໂຍມ ເພາະວ່າເນື່ອງຈາກວ່າເຮົາຈະໄດ້ເຕົ້າລວມຍາດໂຍມທີ່ວ່າຈະໄປຫັ້ນ. ວັນທີ 5 ແມ່ນຂຶ້ນລົດເວລາ 8 ໂມງ. ສຳລັບວັນທີ 9 ອໍ ວັນທີ 5 ແລ້ວກໍວັນທີ 6 ເນາະ ວັນທີ 6 ແມ່ນຮອດປາກເຊ. ກະວ່າຊ່ວງເຊົ້ານີ້ໃຫ້ຮອດປາກເຊຕອນເຊົ້າ ເຮົາກໍຈະໄດ້ສັນພັດຕາຫານແດ່ ແລ້ວກະໄດ້ຮັບປະທານອາຫານຢູ່ປາກເຊຫັ້ນເນາະ ຍາດໂຍມ. ຫຼັງຈາກຮັບປະທານອາຫານຮຽບຮ້ອຍແລ້ວ ກະເດີນທາງເຂົ້າສູ່ແຂວງອັດຕະປື ຍາດໂຍມ. ແຂວງອັດຕະປື ວັນທີ 7 ຍາດໂຍມ ໃນຊ່ວງແລງ ຫຼືວ່າເຮົາໄປຮອດອັດຕະປືຮຽບຮ້ອຍ ວັນທີ 7 ຊ່ວງຕອນແລງກໍຈະໄດ້ມີການນຸ່ງຂາວຫົ່ມຂາວ ຮັບສິນແປດເນາະ ແລ້ວກໍມີການສູດສົມໂພດພະພຸດທະຮູບເນາະ ຍາດໂຍມເນາະ. ມີການສູດສົມໂພດນຳ ມີການສູດ ເອີ້ນວ່າມີການສົມໂພດພະນຳ ຍາດໂຍມ ວັນທີ 7 ນັ້ນ ຢູ່ອັດຕະປືເນາະ. ຫຼັງຈາກແລ້ວພິທີຮຽບຮ້ອຍແລ້ວ ເຮົາກໍຈະໄດ້ກັບມາ ກໍຄືໄປສະແຫວງບຸນຕໍ່ ກໍຄືໄປກາບພະທາດໂພນບໍ ພະທາດອີຮັງບໍ ຕ່າງໆເນາະ ຕາມຕາຕະລາງທີ່ເພິ່ນວາງໄວ້. ສະນັ້ນແລ້ວ ຍາດໂຍມຜູ້ໃດສະດວກ ເອົາແບບງ່າຍໆ ຜູ້ໃດສະດວກຢາກໄປຮ່ວມເນາະ ຕອນນີ້ລົດຍັງວ່າງຢູ່ ຍາດໂຍມ ລົດຍັງວ່າງຢູ່ ຍັງວ່າງຫຼາຍບ່ອນນັ່ງເຕີບເດ້ ຍາດໂຍມ ເພາະວ່າເປັນລົດຄັນທີສອງ ກໍຊິໄດ້ຢູ່ປະມານ 10 ກວ່າຄົນລະດຽວນີ້ ຕາມເປົ້າໝາຍເພິ່ນກໍຊິປະມານ 30-40 ພຸ້ນແຫຼະ ຍາດໂຍມ ກໍຖືວ່າຍັງວ່າງຫຼາຍເຕີບ. ຜູ້ໃດທີ່ວ່າຢາກໄປ ຈະເລີນພອນທັກມາສອບຖາມລາຍລະອຽດນຳອາດຕະມາພາບໄດ້ ສ່ວນລາຍລະອຽດເພີ່ມເຕີມ ອາດຕະມາກໍຈະແຈ້ງທາງພະອາຈານເຈົ້າທິການສົມພັນວັດ ແລ້ວກໍແຈ້ງທາງພະອາຈານບຸນສາເນາະ ພະອາຈານອ້າຍນຳ ໃຫ້ຍາດໂຍມໄດ້ຮັບຮູ້ຮັບຊາບນຳກັນ. ຖືກມື້ວັນທີ 5 ຍາດໂຍມ ວັນທີ 5 ເດີນທາງ ວັນທີ 5 ເດີນທາງ ຜູ້ໃດສະດວກກໍຢ່າລືມໄປຮ່ວມນຳເພິ່ນເດີ. ມີການຖວາຍຜ້າປ່າແດ່ ແລ້ວກໍມີການສົມໂພດພະພຸດທະຮູບແດ່ ຫຼາຍໆປັດໄຈຫຼາຍເຫດ ຍາດໂຍມ ຜູ້ໃດມີເວລາກໍໄປຮ່ວມບຸນນຳເພິ່ນ. ຜູ້ໃດທີ່ຍັງບໍ່ທັນເຂົ້າໃຈກະຈະເລີນພອນ ທັກມາສອບຖາມຄູບາໄດ້ເດີ ທັກມາສອບຖາມຄູບາໄດ້. ໂຍມແມ່ໃດທີ່ວ່າຢາກໄປຮ່ວມ ບໍ່ວ່າຊິເປັນແມ່ອອກຢູ່ນະຄອນຫຼວງ ແມ່ອອກຢູ່ຄຳໝອກ ຄຳມ່ວນ ສະຫວັນນະຂອກ ສະຫວັນນະເຂດ ສາມາດໄປນຳໄດ້ຍາດໂຍມ ແຕ່ວ່າຕ້ອງ ຢູ່ປາກເຊກໍສາມາດໄປນຳໄດ້ເນາະ ເປັນຂະບວນຜ້າປ່າສາມັກຄີ ໄປຂຶ້ນ ຫຼືວ່າຖ້າຂຶ້ນລົດຢູ່ປາກເຊ ຖ້າຂຶ້ນລົດຢູ່ສະຫວັນ ຖ້າຂຶ້ນລົດຢູ່ຄຳມ່ວນ ກໍຈະເລີນພອນໄດ້ ເພາະວ່າ ແລ້ວກໍທັກມາສອບຖາມລາຍລະອຽດເພີ່ມເຕີມໄດ້ຍາດໂຍມ. ສ່ວນລາຍລະອຽດເພີ່ມເຕີມ ດຽວອາດຕະມາພາບຈະແຈ້ງຕື່ມ. ມື້ນີ້ກໍບໍ່ໄດ້ມາອັນນີ້ຫຼາຍປານໃດ ເພາະວ່າມາແຈ້ງບຸນ ເພາະວ່າເນື່ອງຈາກວ່າໃນຊ່ວງໄລມັງກອນນີ້ ແຈ້ງບໍ່ລະອຽດປານໃດ ມື້ນີ້ກໍແຈ້ງໃຫ້ລະອຽດເລີຍ. ແລະສຳລັບລົດຍັງວ່າງ ຍາດໂຍມ ຍັງວ່າງຢູ່ເດີ. ຜູ້ໃດຢາກໄປຮ່ວມບຸນນຳ ຈະເລີນພອນທັກມາຫາຄູບາໄດ້. ລົດຍັງວ່າງຫຼາຍບ່ອນເຕີບ. ຈະເລີນພອນ ສະບາຍດີ ແມ່ອອກກຸນທອງ ສາຍປະເສີດ ບົວຈັນ ແມ່ອອກບົວຈັນເນາະ. ເອົາຈັ່ງຊີ້ຍາດໂຍມ ຜູ້ໃດຢາກໄປຮ່ວມບຸນນຳອາດຕະມາພາບ ພິມລົງໃນໃຕ້ຄອມເມັນເລີຍກໍໄດ້ ແລ້ວກໍທັກມາສອບຖາມລາຍລະອຽດເລີຍກໍໄດ້. ດຽວອາດຕະມາພາບຈະຈົດຊື່ໃຫ້ ຫຼືວ່າບໍ່ສະດວກກໍທັກມາຄຸຍກໍໄດ້ ຫຼືວ່າໂທມາຄຸຍກໍໄດ້ ບໍ່ເປັນຫຍັງຍາດໂຍມ. ໂທມາຄຸຍຖາມ ສອບຖາມລາຍລະອຽດກໍໄດ້ ບໍ່ເປັນຫຍັງ. ສາທຸ ແມ່ອອກຈັນເພັງ ສະບາຍດີ ບ້ອງສະບັດ ສະບາຍດີເດີ ຢູ່ດີມີແຮງ ເອົາບຸນນຳກັນ ມື້ນີ້ບຸນຮອດຍອດ ບຸນຮອດຈອດເຖິງ ເຂົາວ່າ ເປັນບຸນຫຼາຍໆແຫຼະ ຊິໄດ້ໄປຮ່ວມບຸນນຳກັນນີ້. ປົກກະຕິແລ້ວອາດຕະມາພາບນີ້ເມົາລົດເດ້ ແຕ່ວ່າຈັ່ງໃດແຫຼະ ໄປເຮັດບຸນເດ້ ຕັ້ງໃຈແຫຼະ ຈັ່ງໃດກໍຕ້ອງໄດ້ໄປ ຍາດໂຍມ. ເພິ່ນວ່າໃຈປະສົງສ້າງ ກາງດົງກໍແມ່ນປ່າ, ໃຈປະສົງຂີ້ຄ້ານ ກາງບ້ານກໍແມ່ນດົງ ຄືເພິ່ນວ່າຫັ້ນແຫຼະຍາດໂຍມ. ສົມມຸດຕົວຢ່າງວ່າ ເຖິງຊິເຮັດບຸນໃນເມືອງເນາະ ເຖິງຊິເຮັດບຸນໃນເທິງພູເຂົາ ເຮົາຕັ້ງໃຈວ່າຊິໄປແຫຼະ ເຮົາຕັ້ງໃຈວ່າຊິເຮັດແຫຼະ ຈັ່ງໃດເຮົາກໍຕ້ອງໄປເຮັດໃຫ້ມັນໄດ້ ໃຫ້ມັນສຳເລັດນະ. ເຖິງຊິຢູ່ໃນບ້ານນີ້ນະຍາດໂຍມ ເຖິງຊິມີບຸນມີສິນ ມີບຸນມີສິນກິນທານຫຍັງກໍແລ້ວແຕ່ ຄັນເຮົາບໍ່ເຮັດກໍບໍ່ເກີດດອກບຸນນະ. ສະນັ້ນແລ້ວ ຕັ້ງໃຈຍາດໂຍມໄປນຳກັນ. ປົກກະຕິແລ້ວທາງນີ້ບໍ່ຄ່ອຍໄດ້ໄປໃສຄືກັນຍາດໂຍມ ສ່ວນຫຼາຍກໍມີແຕ່ສອນອອນລາຍບໍ ສອນນັກຮຽນບໍ ກໍບໍ່ຄ່ອຍມີເວລາດອກ. ແຕ່ວ່າຕອນນີ້ເປັນຂະບວນໃຫຍ່ ເປັນຂະບວນຂອງຍາດຂອງໂຍມໄປເຮັດບຸນນະ ກໍຕ້ອງໄດ້ໄປຕິດຕາມນຳເພິ່ນ ໄປນຳອອກຕົນຍາດໂຍມ ໄປນຳພະອາຈານເພິ່ນ ໄປຊ່ວຍວຽກຊ່ວຍງານເພິ່ນ. ຊ່ວຍຫຍັງກໍ ຊ່ວຍຫຍັງບໍ່ໄດ້ກໍຊ່ວຍກຳລັງໃຈຍາດໂຍມ ຊ່ວຍຖວາຍກຳລັງໃຈເອົາ ຖວາຍເຫື່ອຖວາຍແຮງເອົາ. ສະບາຍດີໂຍມພໍ່ໂຍມແມ່ເບິດທຸກຜູ້ທຸກຄົນເດີ. ເນັດໂອເຄບໍ່? ເນັດຊ້າບໍ່ ຫຼືເນັດເປັນຈັ່ງໃດ? ເນັດຊ້າລະບອກເດີຍາດໂຍມ. ຂໍອະນຸຍາດອ່ານລາຍຊື່ຍາດໂຍມກ່ອນ. ອະນຸໂມທະນາບຸນນຳແມ່ກ້ອນ ຄຸນຄຳຫຼ້າເນາະ. ສະບາຍດີເດີ ສະບາຍດີ ທັກທາຍ ທັກທາຍສະບາຍດີ. ແລ້ວກະໂຍມແມ່ຫຍັງ ແມ່ອອກບົວຈັນເນາະ. ສະບາຍດີແມ່ອອກບົວຈັນ ຢູ່ດີມີແຮງ ສຸຂະພາບແຂງແຮງ. ແມ່ອອກບົວຈັນ ແລ້ວກໍແມ່ອອກຫຍັງນີ້? ແມ່ອອກນົງລັກ ວີລາລັກເນາະ. ສະບາຍດີທຸກທ່ານເດີ. ສະບາຍດີແມ່ອອກຈັນເພັງ ຈິນທະນົງເນາະ. ແມ່ອອກຈັນເພັງ ສະບາຍດີເດີ. ແມ່ອອກລັດສະໝີ ເບຍທຸນທົດ ສະບາຍດີ. ບໍ່ໄດ້ຕຽມການ ບໍ່ໄດ້ຕຽມວ່າຊິໄລ ຍາດໂຍມ. ກໍຖືວ່າວ່າງມື້ນີ້ກໍໄລໄດ້ຊະ ຢ້ານມື້ໜ້າບໍ່ວ່າງ. ວ່າງມື້ນີ້ກໍຖືໂອກາດມາໄລບອກບຸນເດີ ໃຫ້ຍາດໃຫ້ໂຍມ. ຕອນນີ້ລົດຍັງວ່າງ ຍາດໂຍມ ລົດຍັງວ່າງຢູ່. ຜູ້ໃດຊິໄປກໍຕິດຕໍ່ສອບຖາມມາ ຍາດໂຍມ ເພາະວ່າເພິ່ນວ່າບໍ່ໃຫ້ກາຍວັນທີ 25 ເພື່ອວ່າເພິ່ນຈະລວບລວມຍາດໂຍມ. ເພິ່ນບໍ່ໃຫ້ກາຍວັນທີ 25 ມື້ອື່ນມື້ຮືນນີ້ແຫຼະ ຍາດໂຍມ. ຜູ້ໃດຊິໄປກໍແຈ້ງອາດຕະມາພາບໄວໆແດ່. ຕັດສິນໃຈໄວໆເດີ ຍາດໂຍມເດີ ເພາະວ່າອາດຕະມາພາບກໍຈະລວບລວມຍາດໂຍມ ລວບລວມຍາດໂຍມຫຼາຍຄົນເນາະ. ຕອນນີ້ໄດ້ຢູ່ 40 ຄົນເນາະ ໄດ້ຢູ່ 40 ຄົນ. ເປັນຂະບວນອີກຄັນໜຶ່ງເນາະ ແຕ່ວ່າມີແມ່ອອກເພິ່ນຢາກໄປນຳ 11 ຄົນນະ ກໍໄດ້ຈຳເປັນໄດ້ຊິໄດ້ເພີ່ມລົດໃຫ້ເພິ່ນ ແຕ່ວ່າຍັງຂາດອີກ ຍັງຂາດອີກຢູ່ປະມານຫຼາຍບ່ອນນັ່ງເຕີບ ຍາດໂຍມ. ສະນັ້ນແລ້ວກໍຈະເລີນພອນຍາດໂຍມ ຜູ້ໃດຊິໄປຮ່ວມບຸນນຳ ຈະເລີນພອນໄດ້. ບໍ່ວ່າຊິເປັນແມ່ອອກທາງນະຄອນຫຼວງ ບໍ່ວ່າຊິເປັນແມ່ອອກທາງສະຫວັນນະເຂດ ຄຳມ່ວນ ປາກເຊ ກໍສາມາດໄປນຳກັນໄດ້ເດີ ຍາດໂຍມເດີ. ເພາະວ່າເພິ່ນ ເວລາເພິ່ນໄປແລ້ວ ເພິ່ນກໍຊິໄປແວ່ ແວ່ເລີຍ ແວ່ເອົາເລີຍຈັ່ງຊີ້ນະ ຂຶ້ນລົດໄປນຳກັນກໍໄດ້. ຕັ້ງໃຈໄປຊິເຮັດບຸນເຮັດທານ ຍາດໂຍມ ໄປຮ່ວມບຸນນຳກັນ. ສຳລັບລາຍລະອຽດເພີ່ມເຕີມ ອັນນີ້ທັກມາສອບຖາມອາດຕະມາພາບ ດຽວອາດຕະມາພາບຈະອະທິບາຍໃຫ້ລະອຽດຊັດເຈນເນາະ ສຳລັບຍາດໂຍມທີ່ຍັງບໍ່ທັນເຂົ້າໃຈວ່າຊັ້ນຊະ. ແມ່ກອນ ແມ່ກອນຄຸນຄຳຫຼາເນາະ. ເອົາ ມື້ນີ້ເທດສູ່ຟັງກັນໜຶ່ງແລ້ວກໍຈະປິດໄລສົດ ຍາດໂຍມ ເພາະວ່າບໍ່ໄດ້ຕັ້ງໃຈວ່າຊິມາໄລມື້ນີ້ ກໍເລີຍວ່າວ່າງກໍມາໄລເລີຍຊະ. ດຽວຊິເທດສູ່ຟັງກັນໜຶ່ງ ຜູ້ໃດຊິຟັງເທດ ກົດເລກ 1 ໃຫ້ອາດຕະມາພາບແດ່ ຜູ້ໃດຊິຟັງເທດມື້ນີ້. ບໍ່ຄ່ອຍໄດ້ເທດ ບໍ່ຄ່ອຍໄດ້ມີເວລາ ຍາດໂຍມ. ດຽວມາຟັງອານິສົງຂອງສິນຫ້າເນາະ ຍາດໂຍມເນາະ. ສິນຫ້າເນາະ ສິນຫ້າມັນມີຫຍັງແດ່ ເຮົາລອງມາຟັງນຳກັນ. ດຽວຟັງເທດກັນນີ້ຈົບແລ້ວກໍຊິປິດໄລເດີ ຍາດໂຍມ ເພື່ອເປັນຂໍ້ຄິດໃຫ້ຍາດໃຫ້ໂຍມ ໂຍມພໍ່ໂຍມແມ່ ຜູ້ໃດບໍ່ມີເວລາໄປຟັງເທດຟັງທຳ. ດຽວເທດສູ່ຟັງກັນໜຶ່ງ ແລ້ວກໍຈະປິດໄລເລີຍ. ບັດນີ້ສູສູ່ສັ່ງຟັງກ່ອນທ່ານ ທຸກໆທ່ານທັງຫຼາຍ ຟັງບັນຍາຍຄຳສອນ ພຸດທະໂກແຕ່ເລີ່ມເຂົ້າ ບໍ່ວ່າໂຍມຄົນເຖົ້າ ຫຼືວ່າໂຍມໄວໜຸ່ມ ກຸ່ມໃດໆກໍໃຫ້ນ້ອມຟັງໄວ້ຊິເກີດຜົນ ທຸກຄົນເຮົາລັນດົນ ໄດ້ເກີດຮ່ວມໂລກາ ມີບຸນວາສະໜາ ໄດ້ເກີດມາແລະມີພ້ອມ ກາຍຂອງຄົນເຮົານີ້ ມີກັນຕະຫຼອດທົ່ວ 32 ຕະຫຼອດທົ່ວ ຕະຫຼອດທົ່ວ ມີຖ້ວນຄູ່ສ່ວນ ແຕ່ວ່າອັນໜຶ່ງນັ້ນທີ່ທຸກທ່ານຄວນມີ ນັ້ນກໍຄືສີລັງ ເຄື່ອງສັງລວມເຮົາໄວ້ ສ ສັງລວມກາຍເອົາໄວ້ ກັບວາຈາບໍ່ເວົ້າລວງ ສັດທາໂຍມທັງປວງ ຄວນຮັກສາໃຫ້ໄດ້ ສິນຕົ້ນທີ່ເພິ່ນສອນ. ຂໍ້ທີໜຶ່ງ ດູກ່ອນທ່ານ ເພິ່ນບອກວ່າປານາ ຫ້າມບຽດບຽນສັດສາໂມປາສາທັງສິ້ນ ສັດເດີນດິນເດີນຟ້າ ມວນສັດສາທີ່ເກີດຮ່ວມ ໃຫ້ສັງລວມຢ່າກິນຂ້າ ກຸນາໄວ້ຊ່ວຍຖະໜອມ. ຂໍ້ທີສອງ ພຳພ້ອມໃຫ້ສ້າງຢູ່ທຳກິນ ຢ່າຊິເປັນຂະໂມຍລັກ ສິ່ງຂອງອັນເຂົາຫ້າມ ຖ້ວຍຫຼືຊາມ ເງິນຄຳແກ້ວຂອງເຂົາຢ່າກ້າວລ່ວງ ຂອງທັງປວງເຄື່ອງໃຊ້ທີ່ເຂົາຫ້າມຢ່າລ່ວງເກີນ. ຂໍ້ທີສາມ ເພິ່ນເອີ້ນໃຫ້ຊື່ວ່າກາເມ ໃຫ້ສັງລວມໃນກາມ ຄູ່ເຂົາຢ່າໄປໃກ້ ໃຫ້ຮັກສາເນາະເອົາໄວ້ ຜົວເມຍໃຜຢ່າຂ້າມເຂດ ເຈດຕະນາລອບລັດ ແນວນັ້ນກໍບໍ່ດີ. ຂໍ້ທີສີ່ນັ້ນຕິ ເພິ່ນຫ້າມທີ່ວ່າວາຈາ ພາສາພະເອີ້ນວ່າມຸສາ ເວົ້າຂີ້ຕົວະລວງຫຼອມ ເວົ້າສໍພໍ ຂໍສໍສຳແດງຕົນເວົ້າໃຫຍ່ ເວົ້າກອບໂກຍຫວັງເພື່ອໄດ້ ເຫັນແລ້ວໜ້າລະອາຍ. ອັນວ່າຂໍ້ຫ້ານັ້ນ ເພິ່ນບອກວ່າສຸລາເມ ຂອງປະເພດມຶນເມົາ ຝິ່ນຊາເນາະຢາເຫຼົ້າ ຂອງມຶນເມົາພາມົວ ຊິພາຕົວໃຫ້ຕ້ອຍຕ່ຳ ນຳແຕ່ຄວາມເດືອດຮ້ອນ ເວັ້ນມືຢູ່ບໍ່ໄຫວ. ຫ້າຂໍ້ນີ້ເພິ່ນເອີ້ນມີນາມວ່າສິນນາໄມ ແປວ່າຫົນທາງບຸນທີ່ເກີດມີເພາະສິນຕານ. ຄຸນສີລັງມີຫຼາຍດອນ ເຮົາທຸກຄົນກ້າວຮູ້ທົ່ວ ຊ່ອຍຄອບຄົວອົບອຸ່ນໄດ້ ຖ້າໃຜຕັ້ງວ່າຕໍ່ສິນ ປະເທດຊາດກະຊິສິ້ນ ຫຼຸດພົ້ນຈາກຄວາມຈົນ ເພາະທຸກຄົນຖືສິນ ບໍ່ປ່ຽນຜັນໄປທຳຊົ່ວ ຮັກສາຕົວວາຈາໄວ້ ປະພຶດດີຕັ້ງຕໍ່ ບໍ່ມີການຫຼອກຫຼໍ່ ສະຫງົບແທ້ວ່າແນ່ນອນ. ບໍ່ມີສິນຊິເດືອດຮ້ອນ ນອນບໍ່ອີ່ມເຕັມຕາ. ຄອຍຮັກສາສົມບັດ ຢ້ານແຕ່ໂຈນມາປຸ້ນ ສາລະບົນໄວ້ບົນ ຜິດຖຽງກັນມາບົນ ຄຸກຕາລາງກະຊິລົ້ນ ເພາະຄົນນັ້ນວ່າຂາດສິນ. ເອົາລະເນາະ ເທດສະນາກະຊິສິ້ນ ວ່າດ້ວຍເລື່ອງຂອງສິນ ໃຫ້ຂະໂຍມລອງຄິດ ຊ່ວຍພິຈາລະນາເອົາໄວ້ ຂ້ອຍຜູ້ເທດກ່ອນແລ ເຜີຍແສງເຜີຍສຽງເປັນເທດແນ່ ຄູບາບາຍເດີໂຍມແມ່ ຮຽມຜູ້ເທດຢູ່ນີ້ຊິລົງແລ້ວ ບໍ່ວ່າຫຼາຍນັ້ນຕະນາ. ສາທາໂຍ ໂອ້ຍ ເນາະ ນ້ອມ ສາທຸ. ເອົາ ຈັກນາທີແລ້ວບັດນີ້ ດຽວອາດຕະມາພາບເບິ່ງກ່ອນ. ເຖິງແລ້ວບໍ່ ຊົ່ວໂມງໜຶ່ງ? 25 ນາທີ. ເອົາອີກກ່ອນໜຶ່ງກໍໄດ້ ຍາດໂຍມ ຊິເທດຟັງກ່ອນໜຶ່ງ ຊິເທດຫຍັງນໍ ບໍ່ໄດ້ເທດດົນນະ. ເອົາພະຄຸນແມ່ຊະ ພະຄຸນແມ່ເທດແລ້ວເນາະ. ສະບາຍດີ ສະບາຍດີຍາດໂຍມທຸກທ່ານ ສະບາຍດີ. ເອົາ ນີ້ເປັນກ່ອນເທດເຕືອນຍາດໂຍມ. ບັດນີ້ພໍແຕ່ຈົບລົງແລ້ວ ຊິໄດ້ເຕືອນສັດທາໂຍມ ພໍເຫຼືອ ພໍຮູ້ເມື່ອເດີໂຍມເດີ ຊີວິດຄົນນັບມື້ສັ້ນ ຄືນວັນນັບມື້ປ່ຽນ ປີເດືອນນັບມື້ຍ້າຍ ຄວາມຕາຍນັບມື້ຈໍ້ ແສນຊິຈານຊິບອນ ແສນຊິງໍຊິງອນ ຂໍໄວ້ກະບໍ່ຟັງ ຊີວິດຄືນ້ຳຄ້າງວາງຢູ່ເທິງໃບບົວ ຄືດັ່ງງົວເຂົາດຶງແກະຈູງໄປຂ້າມ ອາຍຸນີ້ນັບມື້ຍາວໄປຫຼັງ ນັບມື້ສັ້ນໄປໜ້າ ຄືສະຕິທໍ້ທຸກ ຈັກຊິໄດ້ເຖິງສຸກ ຫຼືຊິທຸກຍາມງ່າຍ ຫຼືຊິຕາຍຍາມສວຍ ຫຼືຊິມ້ວຍມື້ນີ້ ສິ້ນຊີວິດມື້ເຊົ້າ ຂ້ອຍແລະເຈົ້າບໍ່ມີຮູ້ຄູ່ສູ່ຄົນ ໜີກະໜີບໍ່ໄດ້ ໄປກະໄປບໍ່ມົມ ກົ້ມກະກົ້ມບໍ່ພົ້ນ ເປັນຄົນຈົນ ເປັນຄົນລວຍກະບໍ່ມົມຄືເກົ່າດອກໂຍມເອີຍ ຜົວຊິໄລ່ຈາກເມຍ ເມຍຊິໄລ່ຈາກຜົວ ຈົວຊິຈາກພະເຈົ້າ ໜຸ່ມແລະເຖົ້າຢ່າຝັນພໍ້ວ່າຊິບໍ່ຕາຍ ດຽວນີ້ຍາມເຈົ້າມີຮ່າງກາຍໜຸ່ມແໜ້ນ ແຂນຂາເດີນໄລ່ ຫາຍໃຈເປັນຢູ່ ໃຫ້ເຈົ້າຮີບກໍ່ສ້າງ ໃຫ້ເຈົ້າທາງກໍ່ມົນ ໃຫ້ເຈົ້າທົນຕໍ່ສູ້ ຫາບຸນໄວ້ບໍ່ໃສ່ຕົນ ຈຶ່ງຊິບໍ່ໄດ້ເອົາໂອ ໂອອາວັດຄາວຕາຍ ຍາມມີລົມຫາຍໃຈ ຍາມເມື່ອກາຍເປັນສຸກ ຍັງບໍ່ທັນເຖິງສຸກ ຍັງບໍ່ທັນເຖິງທຸກ ຢ່າມົວຫຼິ້ນສິ່ງບໍ່ດີ ເຊີນດື່ມ ເຊີນມາທຳທານສ້າງ ທຳທານຢ່າປະໝາດ ຢ່າໄດ້ມົວນຳໄພ ຢ່າໄວ້ໃຈນຳຊາດ ຢ່າປະໝາດໃນໂລກ ວ່າບໍ່ທັນແກ່ເຖົ້າ ບໍ່ຕາຍມ້ວຍຫຼອກງ່າຍຫຼາຍ. ອັນວ່າມັດຈຸລາດຮ້າຍ ອັນຄວາມຕາຍວ່ານີ້ ບໍ່ມີບອກຄົນໃດຫຼອກໂຍມເອີຍ ບໍ່ເລືອກຍິງຫຼືຊາຍ ບໍ່ເລືອກເພດຫຼືໄວ ບໍ່ເລືອກໄທຫຼືລາວ ບໍ່ເລືອກເຖົ້າຫຼືສາວ ບໍ່ເລືອກຂາວເລືອກດຳ ບໍ່ເລືອກຕ່ຳເລືອກສູງ ບໍ່ເລືອກລຸງແມ່ປ້າ ບໍ່ເລືອກຂ້ອຍເລືອກເຈົ້າ ບໍ່ເລືອກເຮົາເລືອກເຂົາ ບໍ່ເລືອກຊັ້ນວັນນະ ພະນິນເດັກນ້ອຍ ກໍຕາຍກ້ຽງວ່າແມ່ນສູ່ຄົນ ຟັງເອົາເດີສາວສີສອຍ ສາວອຳນ້ອຍນົມ ເຈົ້າຢ່າຫົວຍົມເປີຍ ຄືຊິເຍີ້ຍໃສ່ພະທູນ ໃຫ້ເຈົ້າຕັ້ງໃຈດີ ໃຫ້ເຈົ້າມີໃຈຕົງ ໃຫ້ເຈົ້າຊົງໃຈໝັ້ນ ແລ້ວຫັນໜ້າສູ່ວັດວາ ໃຫ້ເຈົ້າພາກັນສ້າງກຸສົນທານທຸກເຊົ້າຄ່ຳ ຄວາມດີນັ້ນຊິຢູ່ກັບໝູ່ເຈົ້າຂະໂຍມເຖົ້າ ໃຫ້ຈື່ເອົານັ້ນເຖາະນາ ສາທາເອີຍ. າທຸ. ສາທຸ ອະນຸໂມທະນາບຸນນຳແມ່ອອກເກດເກົ້າ ສີວິໄລ ແລະກະສະບາຍດີແມ່ອອກກ້ຽງ ອິນທະວົງ. ສະບາຍດີ ຈະເລີນພອນຍາດໂຍມທຸກທ່ານເດີ. ອະນຸຍາດແຈ້ງຂ່າວບຸນອີກເທື່ອໜຶ່ງ ຍາດໂຍມ ແຈ້ງຂ່າວບຸນອີກເທື່ອໜຶ່ງ. ສຳລັບວັນທີ 5 ຍາດໂຍມຢ່າລືມເດີ ໄປຮ່ວມບຸນນຳກັນ ວັນທີ 5 ເດືອນ 12 ເດືອນ 12 ເດັ່ນສຽງເປັນພາສາອັງກິດອີກລະ ເດືອນ 12 ເນາະ ຈະໄດ້ມີຂະບວນຜ້າປ່າ ຍາດໂຍມ ເດີນທາງຕັ້ງແຕ່ນະຄອນຫຼວງໄປສູ່ແຂວງອັດຕະປື ຍາດໂຍມ. ຜູ້ໃດຢາກໄປຮ່ວມບຸນເນາະ ຈະເລີນພອນແຈ້ງຊື່ ຫຼືວ່າແຊັດມາສອບຖາມລາຍລະອຽດໄດ້ ຍາດໂຍມ. ຈະມີຂະບວນລົດ ລົດມີເນາະ ຂະບວນລົດມີ ຍັງວ່າງຢູ່ເດີ ຍາດໂຍມເດີ ຍັງວ່າງຢູ່ ຍັງວ່າງຫຼາຍເຕີບພໍສົມຄວນ. ບໍ່ວ່າຊິເປັນຍາດໂຍມຢູ່ນະຄອນຫຼວງ ຢູ່ແຂວງຄຳມ່ວນ ຢູ່ແຂວງສະຫວັນ ຢູ່ປາກເຊເນາະ ຜູ້ໃດຢາກໄປຮ່ວມບຸນເນາະ ກໍຈະເລີນພອນທັກມາສອບຖາມໄດ້ ເພາະວ່າຈັ່ງໃດເຮົາກໍຊິໄດ້ແລ່ນລົດລົງໄປຫາຂອງເກົ່າຫັ້ນນະ ພໍດີກໍຊິໄດ້ແວ່ເອົາເລີຍ. ຄັນວ່າຢາກໄປຮ່ວມບຸນນຳພະອາຈານເພິ່ນເນາະ ອາດຈະມີຢູ່ສອງຂະບວນລົດເນາະ ສອງຂະບວນລົດ ຍາດໂຍມຜູ້ໃດສະດວກໄປຮ່ວມກໍຈະເລີນພອນໄດ້ ຍາດໂຍມ. ເອົາ ດຽວອາດຕະມາພາບເທດອວຍພອນເປັນກ່ອນສຸດທ້າຍ ແລ້ວກໍຈະປິດໄລໃຫ້ຍາດໂຍມເລີຍ. ເອົາກ່ອນສັ້ນໆ ເອົາ ສັ້ນໆ ເອົາ ເພາະວ່າເວລາກໍບໍ່ຫຼາຍປານໃດ ຕ້ອງຂໍອະໄພນຳ. ຢ່າລືມແຊບອກໝູ່ເລີຍ ຍາດໂຍມເລີຍ ແຊເອົາບຸນບອກໝູ່ນຳແດ່ ແຊເອົາບຸນ ໃຫ້ໝູ່ໄດ້ຮັບຮູ້ນຳແດ່ວ່າ ເພິ່ນມີຂະບວນສາຍບຸນ ເພິ່ນຈະໄປລົງອັດຕະປືຕະວານີ້ ຈັ່ງຊັ້ນຈັ່ງຊີ້ ກໍແຈ້ງໝູ່ນຳແດ່. ຍາດໂຍມຜູ້ໃດທີ່ເຂົ້າມາເບິ່ງໄລຟ໌ສົດອາດຕະມາພາບເນາະ ເອົາບຸນນຳກັນຍາດໂຍມ. ເຖິງວ່າຊິບໍ່ໄດ້ໄປ ບໍ່ມີເວລາ ຂ້ານ້ອຍບໍ່ມີເວລາເດີ ອາຈານເດີ ຄູບາເດີ ແລ້ວກໍແຈ້ງ ກໍບໍ່ເປັນຫຍັງ ຍາດໂຍມອະນຸໂມທະນາບຸນນຳກັນ ບໍ່ເປັນຫຍັງດອກ. ໂອເຄ ດຽວອາດຕະມາພາບເທດສູ່ຟັງເປັນກ່ອນອວຍພອນ ແລ້ວກໍຈະປິດໄລຟ໌ເລີຍຍາດໂຍມ. ບັດນີ້ຊິຂໍປົງລົງທໍນີ້ ເຖິງທີ່ນິຕິຕາມ ຂໍຂອບໃຈສາທາໂມກຂະໂຍມຜູ້ຟັງເດີ້ ຈົບສຳນຽງບົດສອນ ຊິແຖມພອນໂຍສົງ ສົມປະສົງທຸກຂໍ້ ສະຖຽນໝັ້ນມາຢູ່ຍືນ ອາຍຸວັດທະໂກ ຊີວິດໂຍມໃຫ້ລາບລື່ນ ມີອາຍຸຍືນນານ ຖານະວັດທະໂກ ຖານະສານສົມບັດຢ່າຂາດເຄນໃຫ້ມີມາ ສີລິວັດທະໂກ ສີລິຍັງຄົງໝັ້ນ ມົງຄົນອັນລ້ຳຄ່າ ຍະສະວັດທະໂກ ຍົດຈົ່ງເກີດແກ່ທ່ານ ກຸງຟ້າເກ້ຍກະຈອນ ພາລະວັດທະໂກ ພະລັງຫຼາຍບໍ່ເດືອດຮ້ອນ ປະດຸດດັ່ງໄພສານ ວັນນະວັດທະໂກ ສີສັນປັນເທວາ ເທບະລາແປງປານ ສຸຂະວັດທະໂກ ກະເສມສານເລິງລາ ສຸກອຸລາບານເບີກ ບໍ່ລຳບວນຄົບຖ້ວນ ຄວນຊິເອີ້ນວ່າສັງລາມ ເຈົ້າຜູ້ໃຈແກ່ກ້າ ລາກ່ອນສະຫວັດດີ ຈະເລີນພອນ ໂຊກເຮົາມີຕ້ອງເຈີກັນ ແຕ່ລະວັນເຈົ້າເມືອໜ້າ ນິຕິຕາລົງໄວ້ ເອວັງທີໄວ້ນີ້ກ່ອນ ເຊົາພັກຜ່ອນໄວ້ແຕ່ພຽງເທົ່ານີ້ ພະອວນຂ້ອຍ ຊິອວຍລົງນັ້ນເທົ່ານາ ສັດທາໂຍມ ນ້ອມ ສາທຸ ເອົາ ສາທຸ ຢູ່ດີມີແຮງຍາດໂຍມ ສຸຂະພາບແຂງແຮງ ຢ່າລືມເດີຍາດໂຍມເດີ ວັນທີ 5 ວັນທີ 6 ວັນທີ 7 ຕັ້ງແຕ່ເດີນທາງ ຕັ້ງແຕ່ວັນທີ 5 ຫາວັນທີ 10 ເຮົາກໍຈະໄດ້ກັບສູ່ນະຄອນຫຼວງວຽງຈັນເນາະ ຍາດໂຍມເນາະ ເປັນເວລາຢູ່ປະມານ 5 ວັນ ຍາດໂຍມ ສາທຸບຸນນຳກັນ ຍາດໂຍມ ສາທຸ.